ምን አስመረ ለመርከዙ ተለፍዝዮን ኤረትርየ ሰላመትና ዲብ እንቀድም፣ እግለ ሰዓት ለዱሉይ ለሀለ አክባር እንዴ ጸበጥነ ማጽአምኩም ህሌነ። ከሰልፍ አርእስ አክባር። ውዛረት ሕኩመት አቃሊም እጃር ለአከድስ ሐዲስ ለተሓየሰ መምርሕ አፍገረት። ደፍዕ ደራይብ ሕኩመት ሰኔ ለሄርር ክምሰል ሀለ ሸርሐ። እት ምዴርየት ግንዳዕ ምህነት ለተህየበው ሸባባት ደሐረው። ርኢስ ቬኔዙዌላ እተ መጽእ ሕርያን ርአሰት እግል ልሻርክ ክምሰል ሸርሐ። ህንድ ዕላቀተ ምስል ድወል ኤስያን ክምሰል ለተሓይስ አከደት። እትፋቅየት ትጃረት ኤስያን ወፓስፊክ እተ መጽእ ወርሕ እግል ልግባእ ቱ። ውዛረት ሕኩመት አቃሊም ምን ዮም 1 ፌብራይር ሰነት 2018 ዲብ ፍዕል ለልውዕል ምን ሰከን በረ ላቱ ለልትካሬ አብያት ብሕተ ወሕኩመት ለከስስ እብ ደረጀት ወጠን ለልሸቀብ ቡ አትሳናይ ለገብአቱ መምሬሕ አፍገረት። እብ አሳስ ፋግር ለሀላ መምሬሕ፣ ቅያሰ ደፍዐት ደራይብ ዲብ በቃዐት ወፍሔ ቤት ለልተንከብ ዲብ ገብእ፣ መዳይን፣ ሽብህ መዳይን ወብሩር እብ ነውዕየቱ ወደረጀቱ አብያት ብንየት ተሕትየት ወከደማት እጅትማዕየት ሰበት ልትፈንቴ፣ ቅያሰ ደፍዐት ክራይ ዲብ 10 ናይ ክራይ መናጥቅ ለትካፈላቱ። እሊ ህዬ ዲብ ወላይ መንጠቀት ለልትየመም ለልትካሬ አብያት ለትወቀለ፣ ዲብ ዐስሬት መንጠቀት ለልትየመም ህዬ ለዳህረ ቅያስ ክራይ ልደፈዕ ቱ። እብ ተውሳክ ዲብ ክል ለልትካሬ ቤት ለሀለ አርድ ፍቶሕ አስክ 500 ምትር መረባዕ ርሕብ ለቡ፣ አርድ ፋዲ እብ ሕሳብ 4 ናቅፋ እግል ለዎሮት ምትር መረባዕ፣ ምን 501 ምትር መረባዕ ወለዐል ህዬ እብ ሕሳብ 3 ናቅፋ እግል ዎሮት ምትር መረባዕ ልትሐሰብ። ሰበት እሊ ለለአትካሩ ወእጃሮም ገዳይም ምን ዮም 1 ፈብራይር እንዴ አንበተው አብያት ብሕተ ዲብ ምዴርያቶም እታለ መካትብ እዳረት ክራይ አብያቶም ናይ ሕኩመት ህዬ ዲብ እዳረት ክራይ አብያት ዲብ ገይሶ እትፋቅየት ክራይ እግል ለጀድዶ ወለሰጅሎ ወጅቦም። ሐዳይስ ለለአጅሮ ህዬ ክራይ ምነ አንበተው እተ አምዕል እትፋቅየቶም እግል ልሰጅሎ ለጠልብ ምኖም ቱ። እሊ ህዩብ ለሀለ መምሬሕ ለኬደ ነፈር በህለት እትፋቅየት ክራይ እንዴ ኢወዴ ለለአትካሬ ወምን ዋጅብ ወለዐል ለለደፍዕ ነፈር መስኡልየት ቃኑን ክም ረፌዕ ወለትትሐዘ ምስዳር ክም ትትነሰእ ቱ ለመምሬሕ እብ ድግማን አፍሀመ። ዐመልየት ደፍዕ ደራይብ ሕኩመት እብ አሳስላ ፈግረ ጀድወል ወቅት ወደረጀት ዴፍዐት ዲብ ክለ ወጠን ሰኒ ልሰርገል ክምሰል ሀላ፣ ዲብ ውዛረት ዐመል ማልየት ምዲር ዓም ፈርዕ እተይ ቀበት ዐድ አሰይድ ዮሐንስ ይስሐቅ እግል ኤሪና ሐበረ። ደራይብ ምን ከደማት ብዕድ ልትፈንቴ እንዴ ቤለ አሰይድ ዮሐንስ፣ እበ ከስሰ ጀሃት ሕኩመት ሐቆ ትጃመዐ፣ እብ ሐዲስ ዲብ ከደማት ሸዐብ ክምሰል ልውዕል እንዴ ሐበረ፣ ምን ለትፈናተ ወራታት እተይ ለረክቦ መዋጥኒን ደራይብ እግል ልድፍዖ ዋጅቦም ክምሰልቱ፣ ለኢደፍዐው ህዬ እብ አሳስ አዋጅ ደራይብ አረይ ቅራመት ወብዕድ ምስዳራት ሰበት ገብኦ፣ መዋጥኒን ዲበ ወጅቦም ወቅት እግል ልድፍዖ አትፋቀደ። እት ገሌ አፍራዐት እተይ ቀበት ዐድ፣ እብ ሰበብ መትሐሰር አንፋር አረይ በዳ ወቅት ወሒለት እንገብእ ህሌነ ለልብል እብ ደፍዕ ደራይብ ለልትቀደም አትመራር እቱ ዲበ ሀበዩ በሊሴ፣ ክም ዛሂረት እግል ለህለ ክምሰል ቃድር እንዴ ሐበረ፣ አሰይድ ዮሐንስ መትነፍዐት ክእነ ለመስል መሻክል ሳድፎም እት ሀላ ዲብ ወክዱ፣ እብ እስባት ዲብ ለከስሰ ጀህት ሐብሬ እግል ልቀድመ እንዴ ትፋና፣ ዲብ ገሌ አፍራዐት ላኪን፣ እብ ሰበብ ብዝሒ መትነፍዐት አድጎት ልትርኤ ክምሰል ጸንሐ እግል አርትዖት ህዬ፣ እበ ትወቀለት ልትከደም እሉ ክምሰል ሀላ ሸርሐ። መቅደረት አዳም እበ ከስስ ዲብ ሀበየ ሐብሬ፣ ዲብ ገሌ አውካድ ለዐለም ሐገዝ ጼብጠት ማል እግል ሀረዮት 50 ለገብአ ሸባባት ተእሂል እንዴ ነስአው፣ ዲበ መጽእ ወክድ ቅሩብ ዲብ ሽቅል እግል ልትፈረሮ በርናምጅ ክምሰልናመ አከደ። እምበል ሩከስ ዲብ ሽቅል ድላለት ለትፈረረው ምስል መናበረት ወፍንቱይ ምስል መናሰባት ለገይሶ ወራታት እቱ ለሸቁ አብያት እንዴ አትካረው ዐውሉ እንዴ አድሀረው ለለአሕብሮ ወብዕዳም ምነ እተይ ዲብ ቦም ደራይብ ዳፍዖ ለኢጸንሐው እንዴ ትበህለው ለትፈረገው ክምሰልቶም እንዴ ሐበረ አሰይድ ዮሐንስ ለትወጅቦም ምስዳር ክምሰል ትትነሰእ እቶም ወደሐ። ምዲር ዓም ፈርዕ እተይ ቀበት ዐድ አሰይድ ዮሐንስ ይስሐቅ ደንጎባ እት ሽቅል ልሳድፍ ለጸንሐ መሻክል እግል ልትፈረግ ከድሞ ክምሰል ህለው እንዴ አከደ እግል ዝያድ ሰፋየት ወፈሀም መትነፍዖት ወሳይቅ እንዴ አዳለው እግል ልምጽኦ ትፋነ። እት ቀጠር ወጀርመን ለነብሮ ኤረትርዪን ዲብ ወራታት ዲፕሎማስየት ሸዐብ መትነዛሞም እንዳ ደቀበው እግል ዐውተ በርናምጃት ወጠን ክምሰል ከድሞ አከደው። መሳስል ለበጽሐተነ ሐብሬ ፈርዕ ጀብህት ሸዕብየት እግል ዲሞቅራጥየት ወዐዳለት ዲብ ቀጠር ሓምሳይ ሙእተመሩ ሰርገለ። ሰፊር ኤረትርያ ዲብ ቀጠር አሰይድ ዐሊ እብራሂም አሕመድ እተ አስመዐ ከሊመት፣ በርናምጃት ዐማር ወመዳፍዐት እግል ልትዐወት ሕበር ገዲም ምህም ክምሰልቱ እንደ ሐበረ፣ ፈዓልያት ላልትኤተን በርናምጅ ወጠን አዋልድ አንሳት ኤረትርያ ፈርዕ ጀርመን ዲብ መዲነት ክለን እተ ሰርገለያሁ በርናምጅ፣ እግል መሕበር ምስኩናም ሐርብ ምሕርበት ኤረትርያ ለገብእ 1480 ዩሮ ትበረዐ። ርኢስ ቅስም ከለን አሰይደ ደሀብ እያሱ እተ አስመዐተ ከሊመት፣ እግል ምስኩናም ለትገብእ ሰዳይት ራሐት ደሚር ለልሀይብ ውዳይ ስን ክምሰልቱ እንደ ወደሐት፣ እሊ ህዬ እግል ለአተላሌ ወዲብ አጅያል እግል ልሕለፍ አትፋቀደት። መሕበር ወጠን ሸባባት ወደረሰ ኤረትርያ፣ መቅደረት ምህነት ሸባባት እግል ትደቅብ ወዔን እተይ እግል ለአድምን እበ ወዲ ለሀለ ጅህድ፣ እት ምዴርየት ግንዳዕ ለሀለው ሐምሰ ሸባባት እግል ክልኦት ወሬሕ ተዋብ ንህብ ወደወሪ ለለህይብ ደርስ ነሰው። ዝያድ ተፋሲሉ ምን እብራሂም ነፋዕ ልተላሌ። መሕበር ወጠን ሸባባት ወደረሰ ኤረትርያ መቅደረት ምህነት ሸባባት እግል ትደቀብ ወዒን እተይ እግል ለአድምን እባ ወድዩ ለሀለ ጅህድ፣ እት ምዴርየት ግንዳዕ ለህለው ሕምሳ ሸባባት እግል መደት ክልኦት ወሬሕ ተዋብ ንህብ ወደወርህ አድረሰ። ለደርሰው እት ረአስላ ከስበወ ምህነት እግል ክል ወሬሕ ከ400 ናቅፋ ክም ደፈዐው ለሐበራ መስኡል መክተብ መሕበር ወጠን ሸባባት ወደረሰ ኤረትርያ ዲባ ሙዲርየት እስታዝ ደጀን ገብሩ፣ እት ሽቅል ለልትበገሶ እቡ 20,000 ናቅፋ ርሬሕ ለኢልደፈዕ ምነ ሰልፈት ክምሰል ሰምሐ እግሎም አፍሀመ። መስኡል መሕበር ወጠን ሸባባት ወደረሰ ኤረትርያ እቅሊም ቅብለት በሐር ቀያሕ ሻብ እድሪስ ዑስማን እብ ጀሀቱ፣ ሀዳፍላ ተእሂል መሕገዝ ሸባባት እንዴ ፈረካ መናበረቶም ለለአሰኑ እቡ አግቡይ አጥፍሖት ክምቱ እንዴ ሐበራ፣ ለደርሰው ካስባመ ለህለው ምህነት ዲብ ፍዕል እግል ልሽቀው እባ፣ መታብዐት መሕበር ወጠን ሸባባት ወደረሰ ኤረትርያ እብ ዐቢሁ፣ ውዛረት ሐርስ ወዐመል ወራዐዮት እጅትማዕየት ወእዳረት ዲብ መታብዐቶም ወአትናያቶም እግል ልክደመ ሀይ አትፋቀዳ። ለአደሐረው ደንጎባ ምን ሙዲር ምዴርየት ግንዳዕ አሰይድ ዑመር የሐያ ሐጂ ወመስኡል መክተብ መርከዚ መሕበር ወጠን ሸባባት ወደረሰ ኤረትርያ አሰይድ ዑቅባይ በርሄ ሸሃዳት ከበተው። እተ መናሰበት ምን ድዋራት ረይም ለመጽኦ ደረሰ እግል አትናያት ዐጀላት ተሀየባ። መክተብ መሕበር ወጠን ሸባባት ወደረሰ ኤረትርያ ምዴርየት ግንዳዕ እተ ሐልፈት ሰነትመ፣ ነጃረት፣ ሐዳደት ወተእሂል ኮምፒውተር ወግራፊክስ እግል አርበዓ ሸባባት ናይ ሰብዕ ወሬሕ ተእሂል ክም ሀበ ወሳይቁ ለሐብር። እብራሂም ነፋዕ ምን ግንዳዕ። እት አቅሊም ጋሽ በርከ ምዴርየት ሎጎ ዐንሰበ፣ ዐመልየት ተድሪስ ወአድረሶት እንዴ አደቀብከ ፍገሪት ደረሰ እግል ትቤ ለሰዴ ልቃእ ገብአ። እተ ዝያድ 3000 ደረሰ ምግበይት ወካልአይት ደረጀት ለሻረከው እቱ መስኡሊን ወሰብ ሰልጠት ሕኩመት ወጀብሀት፣ ክሱት ለሀለ አብካት ተዕሊም አካዳምየት ወምህነት መስተቅበል ሸባባት እንዴ አጥፈሐ በርናምጅ ዐማር ወጠን እግል ለአደቅብ ለአመመ ሰበት ቱ ማያ እብ ዓመት ዓይለት ህዬ ፍንቲት እብ ፈዛዐት እግል ልተላሌ ጅህድ እግል ሊደው ትፋነው። ደረሰ ዲብ ሀበው ረአይ፣ እት መዳርስ ለገብእ ናይ ዓዳት ወርያደት ወራታት ፍገሪት ተዕሊም አካዳምየት ለለአደቅብ ሰበት ቱ፣ ለቦም ትመጋድዕ አላት ሐል እግል ልትባሰር እግሉ ትላከው። እሊ ለታባኩም አክባር ቀበት ዐድ ቱ ለዐለ ሐቆለ መትዐደይት በአክባር ካርጅ ንምጸኩም ቱ ምስልነ ጽንሖ። መርሐበ ብኩም ድግማን። ርኢስ ቬኔዙዌላ ኒኮላስ ማዱሮ እት ዲብ ግርበት ለመጽእ ለሀለ ወሬሕ አፕሪል እግል ልግበእ ኢቱን ለሀለ ሕርያን ረአሰት ክም ልጃገር ዲብ ዮም 24 የናይር አተመረ። ዲብ ቬኔዙዌላ ሰልጠት ጻብጥ ለሀለ እብ ርኢስ ሕዝብ እጅትማዒ እብ ድወል ሙዳት ጸሓይ ወዔማታት አክባር ዐዳወት ሳድፉ ምንመ ጸንሐ፣ ዲበ ሐልፈተ ሰነት እተ ገብአ ዓም ሕርያን መጅልስ ላኪን ለበዝሐ መናብር ክምሰል ጸብጠ ልትአመር። እብሊ ህዬ እተ ምን ሰነት 2019 እስክ ሰነት 2025 ለዐድ ለመሬሕ እግል ልትፈረግ ለገብአ ሕርያን ርኢስ ማዱሮ ለትወቀለት ደጻበት ክምሰል ሀለ ልሸርሕ ሀለ። እት ድንያይት ዐዳጋ ሱዱፍ ለሀለ ሀጎጋይ ዐውል ብትሮል ወእቅትሳድ ለዐድ እት ተስዲር ብትሮል ወፍገሪቱ ለልተንከብ ቬኔዙዌላ መሻክል እቅትሳድ ክቡድ ሱዱፈ ክምሰል ለተቃሪር ለሐብሮ። እምበል እሊ ሕኩመት ቬኔዙዌላ፣ አሜሪካ ወሰብ ሽርከታ እበ ወድያሁ ለሀለ ዋይዲባት እቅትሳድ ዐዳ እግል ተአስኔ ትወድዩ ለህለ ጅህድ መታክል ገብእ ተ ክምሰል ሀላቱ ለልሸረሕ። ሐይሳም ወሐይሳት እት ቴሌቪዝዮን ኤረትርያ እግል ለሰዓት ለዱሉይ ለሀለ አክባር እትለ ታም ሀላ። ምስለ ተለ በርናምጃት ወቅት በኪት ንተምነ እግልኩም።